ሰላመትና ትብጻሕኩም እትረይ መቕርብ እንደጋኩም በርናምጅና ታብዑ ለህሌኩም ሓይሳም መተቕብለት ቴሌቪዝዮን ኤርትርያ እንዳትለየኮ ኣኽባር ቀድም ገልኩም። እሰልፌ ላዕባይ ኣርእሱ። ሰለስ መዋጥን ምን ኣስመራ ኮሮና ቫይረስ ከም ሰረክበዮም ተኣከዳ። እተ ሙዴርየት ባጽዕ ነዳፈት ድዋር ለልትሓመድ ሄራ ሰጅል። ዲብ ባርንቶ ወራታት ሸትል ወሕፍዘት ማይ ወትርበት ሰርገላ። ጣሊባን መዲነት ቀንዳሃር ሓንቲ መራቐበታ ክምሰል ኣቴታ ተኣመረ። ዲብ ቻይና ብዝላም ድቅብ ሓደ 12 ነፈር ክሞቱ ተሓበረ። እት ሩስያ ሞት ብሰበብ ኮቪድ ልትወቀል ክም ሀለ ሸርሐ። ኣርእስተ ኣኽባር ታብዕ ጸናሕኩም፣ እዚ ዲብ ተፋሲሉ። ዮም እት መራክዝ ክልኩል ኣቅሊም ምግብ ባጋ ናይ ላቦራቶሪ ፍሑሳት ሰለስ መዋጥን ምን ኣስመራ ኮሮና ቫይረስ ክም ሰረክበዮም ተኣከዳ። ልክና እንዳሃላ እት እስብዳልያት ኣቅሊም ምግብ መርዓየት ገብእ እግሎም ለዓለ ሰማን መዋጥን እንዳሓየው ስውሩሓም ህለው። እብ ኣሳስ እሊ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን ኣስክላ ዮመተ 6600 ባጽሕ ኣላ። 6533 ምን እሎም እንዳሓየው ለትሳርሐው፣ 36 ለሞተው፣ 31 ኣስክላ እት እስብዳልያት ልትዓለጆ ለህለው ቶም። እት ሙዴርየት ባጽዕ ለሰርገል ለሀላ መዓያ ለመርሕ ነዳፈት ድዋር ለልትሓመድ ሄራር ክምሰል ሰጀላ ትሸርሐ። ለለኸስስ ተቕሪር ብና ተፋሲሉ ሄኔ ምን ሓመድ ኣቡበከር። እት ሐምስ እዳረት ደዋይሕ ሙዲርየት ባጽዕ ልሰርገል ለሀላ መዕያ ለመርሑ ነዳፈት ድዋር፣ ፈድል ዛይደት መሻረከት መዕያ ወአጅህዘት ሕኩመት ለልትሐመድ ሄራር ክምሰል ሰጀለ፣ እት ዮም 12 አጎስት እት ባጽዕ እተጋጌማም ሸርሐ። እተ እጅትማዕ አንፋር ልጅነት መዕያ ለአሳሰ ነዳፈት ድዋር ናይለ ሙዲርየት፣ ፈዛዐት ሙጅተማዕ እግል ወቀሎት ወወራታት ነዳፈት ድዋር እግል ልትዐወት፣ እት ክል እዳረት ደዋይሕ ናይለ ሰርገለ በራምጅ ወለዐለ መታክል ተቅሪር ሐቆ ለትቀደመ፣ ለበርናምጅ እት መብዝሑ እዳራት ደዋይሕ ፍገሪት ክም ረከበት ምኑ አፍሀመው። መመቅርሓይ ናይለ በርናምጅ አሰይድ መሕፉዝ ሳልሕ እብ ተረቱ፣ ለስታት እብ ለትፈናተ መሰምስ እባ ቀደም እላ ስቱት ለዐለ ኢልትመም እንዲኮን፣ ሐርብ ድግማን እበ ገአ መትነዛም ወመሻረከት ሸዐብ ላኪን፣ እት ሐምስ እዳረት ደዋይሕ ለዐለ መሻክል እንደ ሸነከ ምስዳር ሰበት ነሰአት ተቅይር ሰኒ ክምሰል ረአ ወደሐ። ሙዲር መዲነት ባጽዕ አሰይድ ሀይሌ አስፈሀ እት አስመዐያ ከሊመት፣ ፈዓልየት በራምጅ መዕያ ለአሳሰ ነዳፈት ድዋር እብ ከማለ እግል ትትአከድ፣ እዳራት ደዋይሕ ለረክበያሁ ተጃርብ እቱ እንደ ሓፈደያ፣ ታርፍ ምነን ለሀላ ካድም እግል ልሰርገል እብ መሰባል እግል ልሽቀያ እት ልትፋኔ፣ እሰርገል ናይለ በርናምጅ ለከድመው ጀሃት እግሎም ሐመደ። ሙሽተርከት እብ ተረቶም እሸነኮት ወሳኸት፣ ፋግር ለሀላ መምርሕ እብ ዋጅብ እግል ልሸቀሉ፣ ሙስተረሓት እግል ልሽቀያ ለኢቀድረያ ዓኢላት ሰደይት እግል ትግበእ እለን ለልብል ወብዕድ አራእ ቀደመው። ፈዓልየት በራምጅ መዕያ ለአሳሰ ነዳፈት ድዋር፣ እብ ደረጀት ወጠን እሰነት 2008፣ እት እቅሊም ቅብለት በሐር ቀያሕ ህዬ እሰነት 2009 ቱ ለአንበተ። ምርከዝ ሸትል ሙዴርየት መንደፈራ ዝያድ 173,000 ሸትለት እንደ አዳላ፣ እግል መዳርስ፣ መአሰሳት ዕባደት፣ አፍራድ፣ ናይ ሕኩመት ወኢናይ ሕኩመት መአሰሳት አትመቃርሐ። እት መክተብ ውዛረት ሐርስ ለሙዴርየት ምእምራይ ሸትል ወሕፍዘት ሐይዋናት ከደን አሰይድ ወልዱ ገብረገርግስ እግል ኤሪና ተሀበያ ለሐብሬ፣ ለሸትል 13 ጅንስ ክምሰልቱ ወእግል ልዕበ መታብዐት እግል ትግበእ እግሉ ሄኔ አትፋቀደ። ሸትል እት ዳፍዖት መትሸርሻር ትርበት ተረት ዛይደት ሰበት ቡ፣ አስክ ለዐበ መራዐየት ሰኔት ክምሰል ወዱ ለእምራዶም ለሸትሎ አፍራድመ ገለድ በይአው። ደረሳ ኬዋ ከረም ዐማር እብ ጀሀቶም ለትትሐዘ ፍገሪት እግል ትትረከብ ዐቅቢት እግል ልግበእ እሉ ጠልበው። ዮም ዓመት እብ ደረጀት ሙዴርየት መንደፈራ ለትፈረረው 275 ደረሳይ እት አትሳናይ አላት መዳርስ ወሸትል ፍሩራም ክምሰል ህለው ሙዲር መድረሰት ካልኣይት ደረጀት ዐዲ ወግሪ መምህር ጳውሎስ ተስፋማርያም ሐበረ። እት ሐርት ናይለ መድረሰት ወበረ ምኑ ሐድ 8000 ሸትል እግል ልትሸተል በርናምጅ ክምሰል ሀለ እንደ ሸርሐ ሄኔ፣ ማርዒት ሰኔት ክምሰል ገብእ እግሉ ሄኔ ዲባ መናሰበት አከደ። እት ሐረት መቅበረት ሸሆዳ ሙዴርየት ባርንቶ እብ ማሕበር ወጠን ሸባባት ወደረሳ ኤርትርያ ለትነዘመ ወራታት ሸትል ወሕፍዘት ማይ ወትርበት ሰርገላ። እሊ ምን ክፍለት ወርሕ ጁን ለአንበታ በርናምጅ ሸቃላ ለትፈናተያ መአሰሳት ሕኩመት ክምሰል ሻረከው እቱ ወፍገሪት ለቡ ሽቁል ክምሰል ሰርገላመ ተሐበረ። ናይ ዶሉ ሙዲር ሙዴርየት ባርንቶ አሰይድ የማነ መሐሪ ዲባ ለሀበየ ሐብሬ፣ ለሸትል እብ መጅተማዕ ወአንፋር ቅዋት ድፋዕ እብ ደረጀት ሙዴርየት ልሰርገል ክም ሀላ ወመታብዐት ክምሰል ትገብእ እግሉመ አከደ። መሽተርከት እብ ተረቶም ክም ክፋል ለፊራሮም መዋጥኒን ግዱዓም እግል ልስዶመ ዲበ መናሰበት ንየቶም አከደው። እተ መናሰበት ሓክም እቅሊም ጋሽ ባርካ ሰፊር መሕሙድ ዐሊ ሕሩይ ወወኪል በዐል መዝ ዕጨይ ወሐይዋናት ከደን አሰይድ ተኸስተ ክፍለማርያም እተ ሓለፈው ልእከት፣ መጅተማዕ መጥመጦር ለወራታት ከረም ፊራሮ ዐማር ወሸትል እግል መታብዐት እግል ሊደ እቱ አትፋቀደው። እት ሙዴርየት ሐጋት በቃዐት ከደማት ተዕሊም እግል አከዶት ዶር ወመሻረከት መስኡሊን እዳራት ደዋይሕ፣ ዋልዴን ወሰብ ሽርከት እግል ልደቀብ መትፋቀድ ትቀደመ። ፈዓልየት በርናምጅ ሰነት ድራሰት 2019 2020 እግል ጌማም እት ዮም 8 ኦጎስት እታ ለገብአ ህድግ፣ ፍድብ ወነቃስ ደረሳ ወመዳርስ እት አህዳፍ ክምሰል ተሀደገ እቱመ ተአመረ። መስኡል ክዳማት ተዕሊም እታ ሙዴርየት ኡስታዝ እድሪስ ዐብዱ፣ መሻረከት ደረሳ እብ ዓመት ናይ አዋልድ አንሳት ህይ እብ ፍንቱይ ለትትሐመድ ምንማቱ፣ አትካራም ደረሳ ምን ተዕሊም መትሐሳር ዝያድ ክምሰል ለአትሐዝዩ ሐበረ። ሙደራእ መዳርስ ወሙሽረፊን እብ ተረቶም፣ እብር መዳርስ ሕዲነ መጋሲት፣ ኢመትከምካም ደገጊት ወመሕገዝ ሙደርሲን እህትማም እግል ልትሀየቡ ትፋነው። መስኡል ፈርዕ ውዛረት ተዕሊም አቅሊም ዐንሰበ ኡስታዝ ክፍላይ ዐንደሚካኤል ሄኔ፣ እት አደቀቦት መቅደረት አዳም ለዐለ ነዋቅስ እግል ልርሄ ለፈርዕ እብ መቅደረቱ ክምሰል ልትጻገም ወድሐ። መቅርሓይ ሽቁል እዳረት ሙዴርየት ሐጋት አሰይድ ተክለሃይማኖት ሙሳኤል ህዬ፣ ተዕሊም እግል አደቀቦት እዳረት ሙዴርየት ምስላ ለትከስሶም ጀህት እንደ ትፋሀመት ክምሰል ትከድም እታ መናሰበት አከዳ። እት ሙዴርየት ሐጋት እት ሰነት ድራሰት 2019 2020 ምን ረውደት እስክ ካልኣይት ደረጀት ለሀላ 37 መድረሰት 12570 ደረሳይ ደርሶ ክምሰል ዐለው፣ ቅያስ አትካራም ህዬ 15.5 ምን ምእት ክምሰል ዐለት ተአመረ። እት ሽብህ መዲነት ጋሕቴላይ ሙዴርየት ግንዳዕ እት ዮም 10 ኦጎስት እባ ትከለቀ ወለውል ድቁብ እት አብያት ወመአሰሳት መደረት አጅራ። ወኪል ኤሪና እግል እዳረት ናይላ ሽብህ መዲነት እንደ ዘክራ እታ ነድአየ ሐብሬ፣ እባ ብቆት ጠቢዐት ዚንጎታት ሰማንያ አብያት ልትገላዕ እት ሀላ መድረሰት ካልኣይት ደረጀት ኑር አልፈጅር ወመርከዝ ፖሊስ መደረት ክምሰል ጀራቱ ሸርሐ። እምበል እሊ እታ ድዋራት ልትረከብ ዕጨይ ወክጡጥ ካህረበት ክምሰል ደመራ ለሐብሬ እብ ተውሳክ አፍሀማት። ሓይሳም መተቅብለትና ሐቆ እላ መተዓደይት አኽባር ካርጅ። ቅብላት ሕኩመት አፍጋኒስታን እታ ትወዲ ለህሌት ሸፍ ዐውቴታት ሰጅል ለህሌት ሐረከት ጣሊባን፣ ካልኣይት ለዐቤት መዲነት ቀንደሃር ሐንተ መራቀበታ ክምሰል አቴታ ዮም 13 ኦጎስት አተመረት። ለሐረከት እት ቀበት ኦሮ ሳምን ሌጣ ምን 34 መርከዝ እዳራት አቃሊም አፍጋኒስታን ግለ 17 እት ሐንተ መራቀበታ ኦቴት ህሌት። ሐረከት ጣሊባን እት ዮም 12 ኦጎስት ግላ ምን መዲነት ካቡል ሐድ 150 ኪሎ ሜትር ራይመት ለትትረከብ መዲነት ቃንዚ ክምሰል ጸብጠት ሕብርት ክምሰል ዐለት ማለት ፈቀድ። እሊ ጣሊባን ሰጅሉ ለህሌት ሄራር ዐስከርየት ቀደም 20 ሰነት እብ ወራር አሜሪካ ምን ሰልጠት ሐቆ ለትሸነከት ተሐቅቁ ለህሌት ዐውቴ ቱ። ሐርከት ጣሊባን እግል ዓሲመት ለዐድ ካቡል እት ቀበት ሰለስ ወሬሕ እግል ትትበጣ ክምሰል ትቀድርማ መሐሊሊን ሲያሰት ወግምናዮም ለህይቦ። ዲብ አቅሊም ሁበይ ምግባይ ክፋል ቻይና እግል ሰዓታት እባ ለአተላሌ ዝላም ድቅብ ለሰበበቱ ብቆት ተረቅ ወሀረአት ምድር ዝያድ 12 ነፈር ክምሰል ሞተው ተሐበረ። እበ ብቆት ጠቢዐት ዝያድ 2700 አብያት ወመአሰሳት፣ ዝያድ 11 ኪሎ ሜተር ጽርግያ፣ 63 ከባሪ ወአምኣት ዐዋምድ ከህረበት ወእትሳላት ክምሰል ደመራ ሰብ መዝ መንገፎ መደኒ ቻይና ሸርሐው። ሸቀላ መንገፎ አርወሐት ወጄሽ አዳም እግል ለአንግፎ ወአሳስያይ ጠለባት መንበሮ እግል ልቀድሞ ፍሩራም ክምሰል ህለውመ አፍሀመው። እት ብዙሕ ክፋል ዐለምና ልትረአ ለሀላ ደማር ሐፋነት ወዝላም ድቅብ ለሰበበቱ ክምሰልቱ፣ ሜምረት ናይለ መጃልመ እብ ተውሳክ ሸርሖ ህለው። እት ሩስያ እግል ክልኤ አምዕል እብ አሰር ለትወቀለ ሞት እብ ኮቪድ 19 ክምሰል ሰጀላ ተቃሪር ዓፍየት ናይለ ዐድ ሐበረው። እብ አሳስ ለተቃሪር፣ እተ ዐድ ዲብ ሐልፈ 24 ሳዖታት ሌጣ ዝያድ 810 ሞት ወዝያድ 22,000 ዛሂረት ሐዳስ ክምሰል ትረከበት ሸርሐ። ምን ሐርስ እሊ ሄነ አምዕል እብ ሰበብ ኮሮና ቫይረስ ለሞተው ሐድ 169,000 ወለትጸበጠው ህዬ ዝያድ 6.5 ሚልዮን ባጽሕ ሀላ። ምን 146 ሚልዮን ሸዐብ ሩስያ ለሐድ 30 ሚልዮን ሌጣ ፍድኢት ኮቪድ 19 ክምሰል ነስአመ ልትሐበር። እብ ደረጀት ዐለም ኮሮና ቫይረስ ለረክበዮም አንፋር ዝያድ 206 ሚልዮን፣ ለሞተው ህዬ ዝያድ 4.3 ሚልዮን ባጽሕ ሀላ። አዜ ሄኔ አርእስ ለአክባር እብ ድግማን። ሰለስ መዋጥን ምን አስመራ ኮሮና ቫይረስ ክምሰል ረክበዮም ተአከደ። እት ሙዴርየት ባጽዕ ነዳፈት ድዋር ለትትሐመድ ሄራር ሰጅል። እት ባርንቶ ወራታት ሸትል ወሕፍዘት ማይ ወትርበት ትሰርገለ። ጣሊባን መዲነት ቀንደሃር ሐንቲ መራቀበታ ክም አቴት ተአመረ። ዲብ ቻይና እብ ዝላም ድቅብ ሐድ 12 ነፈር ክምሰል ሞተው ተሐበረ። እት ሩስያ ሞት እብ ሰበብ ኮቪድ ልትወቀል ክምሰል ሀላ ትሸርሐ። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ንሓድገኩም።